ແມ່ຊີສອງ. ການບວດຄືການນຳຕົວເອງອອກມາຝຶກຫັດຕົນເອງ, ຂົ່ມໃຈອອກຈາກອຸປະນິໄສໃນຄວາມເຫັນແກ່ຕົວ ທີ່ມັນເຄີຍຊິນໃນການຂ້າລັກ ຫຼື ປະພຶດຜິດຕາມອຳເພີໃຈແຫ່ງຕົນ, ຕະຫຼອດທັງໂກຫົກ, ທຳໃຫ້ຜູ້ອື່ນເສຍຊີວິດຊັບສິນ ແລະ ໃຫ້ອອກຈາກເຄື່ອງດອງຂອງມຶນເມົາ ເສບຕິດຕ່າງໆ ຄືການຂົ່ມໃຈ ຝຶກຫັດ ເພື່ອຊິໃຫ້ມັນສຳລອກອອກທັງເບິດນັ້ນແຫຼະ. ການບວດມີຄວາມໝາຍຄື ເພື່ອໃຫ້ພົ້ນອອກຈາກທຸກ ຈາກການວຽນວ່າຍຕາຍເກີດນັ້ນແຫຼະ. ເພາະວ່າເຮົາເຫັນໄພໃນສາລະພັດໄພໃນການເກີດ, ເຫັນໄພໃນວັດຕະສົງສານ ຈຶ່ງມີການບວດ ເພື່ອຊິອອກຈາກຄວາມຄຸ້ນຊິນ, ຄຸ້ນຊິນຢູ່ໃນຄອບຄົວ, ຜົວເມຍ, ລູກເຕົ້າເຫຼົ່າຫຼານ, ຍາດພີ່ນ້ອງ, ຄຸ້ນຊິນຢູ່ໃນການທຳມາຫາກິນຕ່າງໆສາລະພັດ, ຄຸ້ນຊິນໃນການອິດສາລິດສະຍານິນທາ. ເຮົາຈະອອກຈາກສິ່ງເຫຼົ່ານີ້, ອອກຈາກຄວາມຄຸ້ນຊິນ, ເຄີຍຊິນ ແລ້ວກໍສະຫຼະຄວາມເຫັນແກ່ຕົວອອກມາ. ເຫັນແກ່ຕົວ ຫຼື ໂລບ ຈຶ່ງມີການຂ້າສັດຕັດຊີວິດມັ້ງ, ຈຶ່ງມີການລັກມັ້ງ, ຈຶ່ງມີການປະພຶດຜິດໄປຕ່າງໆນານາໃນຄວາມຍິນດີພໍໃຈໃນຮູບລົດກິ່ນສຽງມັ້ງ, ຈຶ່ງມີການໂກຫົກໃຫ້ຜູ້ອື່ນເສຍຊີວິດຊັບສິນມັ້ງ. ນັ້ນແຫຼະ ເຮົາຊິສະຫຼະສິ່ງເຫຼົ່ານີ້ອອກ, ສະຫຼະຄວາມເຫັນແກ່ຕົວ ແລ້ວກໍມາເຝົ້າສັງເກດຄວາມເຄີຍຊິນຂອງການຄິດ, ການຄິດເອີ້ນວ່າພາວະນາ, ພາວະນາເພື່ອຊິໃຫ້ເຫັນຄວາມຈິງ ທີ່ເຮົາເປັນຫຍັງຄືທຸກ, ເພາະຍຶດໝັ້ນຖືໝັ້ນກັບສິ່ງໃດ ເຮົາກໍທຸກກັບສິ່ງນັ້ນ. ນັ້ນແຫຼະ ນີ້ເປັນເບື້ອງຕົ້ນຂອງການບວດ. ແລ້ວກໍມີການ ລະຫວ່າງທ່າມກາງກໍຄືໃຫ້ຢູ່ກັບຕົວເອງໃຫ້ໄດ້. ຕົວເອງຄືລົມຫາຍໃຈ, ຕົວເອງຄືລົມຫາຍໃຈ, ຕົວເອງຄືຄວາມຮູ້ສຶກໃນຄວາມຮູ້ສຶກ ອັນເປັນອຸເບກຂາ, ຕົວເອງຄືຈິດເຫັນຈິດ, ຄືສະຕິກຳກັບຈິດ ໃຫ້ຢູ່ໃນລົມຫາຍໃຈ, ໃຫ້ຢູ່ໃນຄວາມຮູ້ສຶກໂຕ, ເອີ້ນວ່າທຳຄວາມຮູ້ສຶກຕົວທົ່ວພ້ອມໃຫ້ຢູ່ກັບຕົນເອງ ເພື່ອທີ່ສັງເກດຄວາມຄິດໃນຄວາມເຄີຍຊິນທີ່ມັນຄິດໄປ ໃຫ້ມັນຮູ້ຕົວເອງ, ຈະໃຫ້ໜີອອກຈາກຄວາມຮູ້ສຶກໃນກາຍເວທະນາຈິດ, ຈິດເວທະນາກາຍ, ໃນຄວາມຮູ້ສຶກໂຕຂອງຕົວເອງເອງ. ຄວາມເຄີຍຊິນຂອງຄວາມຄິດ, ພວກເຮົາຕື່ນຂຶ້ນຄິດຫາເງິນ, ຄິດໄປເອົານັ້ນເຮັດນີ້ ສາລະພັດ. ນັ້ນແຫຼະ ຖ້າຜູ້ໃດຢຸດຄວາມຄິດໄດ້, ບໍ່ມີການນຶກປຸງແຕ່ງໃນຄວາມໄດ້ດີມີເປັນ, ຜູ້ນັ້ນກໍພົ້ນອອກຈາກການວຽນວ່າຍຕາຍເກີດ, ອອກຈາກສັງສາລະວັດ, ອອກຈາກວັດຕະສົງສານ, ອອກຈາກທຸກອັນເກີດຈາກຄວາມວຽນວ່າຍຕາຍເກີດ. ນັ້ນແຫຼະ ເພາະທຸກຄົນມີຄວາມປາດຖະໜາ ມີມາແຕ່ເກົ່າກ່ອນ, ທຸກຄົນຕ້ອງຕົກຢູ່ໃຕ້ອຳນາດຂອງຄວາມປາດຖະໜາ. ຄົນທີ່ມີຄວາມປາດຖະໜາໃນຊັບສົມບັດ, ຢາກໄດ້ຍົດຖາບັນດາສັກ, ຢາກໄດ້ຊັບສົມບັດລ່ຳລວຍຕ່າງໆນານາ, ຢາກໄດ້ຕາມທີ່ຕົວເອງພໍໃຈ, ຢາກຊະນະ, ຢາກເປັນຜູ້ມີອິດທິພົນ, ຢາກທຸກຢ່າງກໍຄືລວມວ່າໃຫ້ຕົວເອງເປັນໃຫຍ່ນັ້ນແຫຼະ, ລວມແລ້ວຕົວເອງເປັນໃຫຍ່. ຄົນທີ່ຕົກຢູ່ໃຕ້ອຳນາດຂອງຄວາມລ່ຳລວຍ, ຕົກຢູ່ໃຕ້ອຳນາດຂອງຄວາມຍົດຖາບັນດາສັກ, ຢູ່ໃນຄວາມເປັນຜູ້ມີອຳນາດຂົ່ມຜູ້ອື່ນໄດ້. ຄົນພວກນີ້ກໍເລີຍວຽນວ່າຍຕາຍເກີດຢູ່ກັບຄວາມປາດຖະໜາ ແລະ ຊິຕົກຢູ່ໃຕ້ອຳນາດ ແລະ ອິດທິພົນຂອງໝູ່ເທບເທວະດາອິນພົມ ແລະ ພະເຈົ້າທັງຫຼາຍ ທີ່ເຂົ້າໃຈວ່າທຳຕາມຄວາມເຊື່ອທີ່ຕົວເອງມີຄວາມເຂົ້າໃຈວ່າຈະຈິງ, ຈຶ່ງມີການທຳບາບທຳກັນມາກມາຍຕ່າງໆນານາສາລະພັດ, ເໝືອນລັດທິຕ່າງໆທີ່ມີຄວາມເຊື່ອວ່າພະເຈົ້າຈັກດົນບັນດານ, ຈຶ່ງມີການກະທຳຕາມຄວາມເຊື່ອທີ່ມີທຳສືບຕໍ່ກັນມາ ຫຼື ສອນຕໍ່ກັນມາ, ໃຫ້ປຸ້ນ ໃຫ້ຈີ້ ໃຫ້ຂ້າມັ້ງ, ຕາມຄຳພະເຈົ້າສັ່ງມັ້ງ, ຫຼື ທຳການບູຊາຢັນດ້ວຍແກະ ດ້ວຍແພະ ດ້ວຍໝູ, ດ້ວຍໝູ ດ້ວຍໄກ່ ດ້ວຍເປັດ, ຕະຫຼອດທັງສັດຕ່າງໆທີ່ນຳເຂົ້າມາໃນກອງການບູຊາຢັນ ເພື່ອຊິໃຫ້ພະເຈົ້າ ພະອິນ ພະພົມ ສິ່ງສັກສິດເຫັນໃຈ. ນີ້ແຫຼະ ຈຶ່ງເປັນບາບເປັນກຳທີ່ມັນຕິດຢູ່ໃນການກະທຳຂອງເຮົາເອງ. ເພື່ອໃຫ້ເຂົາເຫັນໃຈ, ຖ້າເຂົາເຫັນໃຈແລ້ວ ເຂົາຈຶ່ງຈະດົນບັນດານຄວາມມັ່ງມີສີສຸກ ຊັບສົມບັດຕ່າງໆນານາໃຫ້, ເຮັດໃຫ້ຝົນຕົກຖືກຕ້ອງຕາມລະດູການບ້າງ, ເຮັດໃຫ້ຫາເງິນໄດ້ຄ່ອງບ້າງ, ເຮັດໃຫ້ສອບໄດ້ຕາມທີ່ຕົວເອງປາດຖະໜາບ້າງ, ເຮັດໃຫ້ໄດ້ ນັ້ນກໍລົງສະໝັກ ສສ ອັນນັ້ນອັນນີ້ ແລ້ວແຕ່. ຈຶ່ງມີການບວງສວງ ຫຼື ບູຊາຍັນຕ່າງໆ ໂດຍການທຳພິທີຖວາຍຂອງ ສວດມົນຕ່າງໆ ຂໍຮ້ອງ ເພື່ອໃຫ້ເຂົາເຫັນໃຈ, ເພື່ອໃຫ້ສິ່ງສັກສິດດົນບັນດານ, ເພື່ອໃຫ້ພະເຈົ້າດົນບັນດານ, ເພື່ອໃຫ້ສິ່ງທີ່ຕົວເອງເຂົ້າໃຈວ່າດົນບັນດານ, ຈຶ່ງມີການທຳບາບທຳກຳມາກມາຍມະຫາສານ. ພວກເຮົາຄິດເບິ່ງດີໆເດີ, ມັນບໍ່ແມ່ນເລື່ອງຫຼິ້ນໆເດ້ ທີ່ເຂົາເຮັດ. ເຂົາທຳຕາມຄຳສັ່ງພະເຈົ້າ, ເຂົາທຳຕາມພະພົມ, ເຂົາທຳຕາມສິ່ງສັກສິດທີ່ເຂົາເຂົ້າໃຈວ່າ ຖ້າທຳຕາມສິ່ງນັ້ນແລ້ວນີ້ ຈັກໄດ້ຕາມທີ່ຕົວເອງປາດຖະໜານັ້ນແຫຼະ, ຈຶ່ງຕົກຢູ່ໃຕ້ອຳນາດ ແລະ ອິດທິພົນຕ່າງໆ ໃນຄວາມຢາກໄດ້ຂອງຕົວເອງ, ປາດຖະໜາຕົວເອງນັ້ນແຫຼະ. ເຂົ້າໃຈວ່າສິ່ງເຫຼົ່ານັ້ນຈະດົນບັນດານໄດ້. ນັ້ນແຫຼະ ຄວາມເຫີນຫ່າງຄວາມຈິງ, ຄວາມເຫີນຫ່າງທຳມະ, ຄວາມບໍ່ສັ່ງສົມອຸປະນິໄສໄປໃນທາງພຸດທະ ຄືຜູ້ຮູ້, ຮູ້ຕື່ນເບີກບານ ພຸດທະ ແລ້ວກໍທຳມະຕາມຄວາມເປັນຈິງ. ເພາະເຂົາບໍ່ເຂົ້າໃຈພຸດທະທຳທີ່ພະສາສະດາເປັນຜູ້ຮູ້, ຜູ້ຕື່ນ, ຜູ້ເບີກບານ, ຜູ້ເຫັນຈິງກ່ອນທຸກຄົນທັງເບິດ. ເຂົາບໍ່ໄດ້ສົນໃຈຕົວນີ້. ເພາະອີ່ຫຍັງຄືບໍ່ໄດ້ສົນໃຈຕົວນີ້? ເພາະຄວາມປາດຖະໜາ, ເພາະຕັນຫາ, ເພາະອຸປາທານທີ່ເຂົາຍຶດໝັ້ນຖືໝັ້ນເອົາໄວ້ວ່າ ຖ້າກະທຳສິ່ງນີ້ແລ້ວຈຶ່ງຈະໄດ້ສິ່ງນີ້ ຕາມທີ່ພະເຈົ້າສັ່ງ ຫຼື ຕາມທີ່ສັ່ງສອນກັນມານັ້ນເອງ. ທີ່ຈິງພະເຈົ້າບໍ່ສັ່ງ, ອີ່ຫຍັງບໍ່ສັ່ງ, ບໍ່ມີ, ມີແຕ່ຄວາມເຊື່ອ ແລ້ວກະເປັນທີ່ມາຂອງການທຳມາຫາກິນ ຫຼື ບຸກຄົນຜູ້ນັ້ນຍົກອ້າງເອົາເທວະນິຍົມ, ຍົກອ້າງເອົາພະເຈົ້າ, ຍົກອ້າງເອົາພະພົມ, ຍົກອ້າງເອົາສິ່ງສັກສິດຕ່າງໆ ມາເປັນເຄື່ອງມືສ້າງອິດທິພົນໃຫ້ຕົວເອງ ຫຼື ເຄື່ອງມືສ້າງຄວາມສຸກໃຫ້ກັບຕົວເອງ, ສ້າງຄວາມສົມຫວັງ, ລາບຍົດສັນລະເສີນ ແລະ ເງິນທອງໃຫ້ກັບຕົວເອງ. ສິ່ງທັງຫຼາຍເຫຼົ່ານັ້ນແຫຼະຖືກແອບອ້າງ, ແອບອ້າງມາເປັນເຄື່ອງມືຫາກິນ, ເຄື່ອງມືສ້າງອິດທິພົນ, ເຄື່ອງມືຕ່າງໆທີ່ເຮັດໃຫ້ຕົວເອງສຸກສະບາຍ. ນັ້ນແຫຼະ ທຸກຄົນຈຶ່ງຕົກຢູ່ໃຕ້ອຳນາດ ແລະ ອິດທິພົນແຫ່ງຄວາມເຊື່ອທັງຫຼາຍເຫຼົ່ານັ້ນ. ເຂົາບໍ່ຮູ້ເລີຍວ່າພະເຈົ້າຢູ່ໃສ ເປັນຈັ່ງໃດ, ຄວາມຈິງມັນກະດີ ບໍ່ມີຜູ້ໃດຮູ້ທີ່ມາຂອງພະເຈົ້າ ແລະ ຖ້າພະເຈົ້າ ແລ້ວກະເຂົາກໍບໍ່ສຶກສາຕາມຄວາມເປັນຈິງພ້ອມ ເພາະຄວາມເຊື່ອກົດທັບ ເພາະຄວາມເຊື່ອກົດດັນ ຫຼື ຄົນລຸ້ນກ່ອນໆທີ່ເຊື່ອມາແລ້ວບັງຄັບ ບໍ່ໃຫ້ພິສູດພະເຈົ້າ, ບໍ່ໃຫ້ພິສູດຄວາມຈິງຕ່າງໆ, ບໍ່ໃຫ້ພູດເຖິງນະ, ບໍ່ໃຫ້ພູດເຖິງ, ບໍ່ໃຫ້ຫຍັງລະ ພິສູດນັ້ນແຫຼະ. ນັ້ນແຫຼະ ຈັ່ງວ່າເລີຍຖືກສິ່ງເຫຼົ່ານັ້ນກົດທັບ, ມີອິດທິພົນກັບຈິດໃຈເຈົ້າຂອງເອງ, ຈຶ່ງໄມ່ເປັນອິດສະຫຼະນະ, ບໍ່ເປັນອິດສະຫຼະໃນພວກນີ້. ກຳທີ່ຕົວເອງກະທຳລົງໄປ ບໍ່ວ່າຈະການຂ້າ, ການຂ້າລ້າງເຜົ່າພັນທຳລາຍຕ່າງໆນີ້, ພວກເຈົ້າມອງໂລກໃຫ້ມັນກວ້າງໆເດີ ທີ່ເຮົາເຫັນຢູ່ໃນລະຫວ່າງຕ່າງປະເທດນີ້ ຂ້າລ້າງທຳລາຍຕາມຄຳສັ່ງພະເຈົ້າ ເພື່ອທີ່ຈະໃຫ້ໄດ້ມາຊຶ່ງສິ່ງທີ່ຕົວເອງປາດຖະໜາ ເປັນຈັ່ງຊັ້ນແຫຼະ. ໃນອັນປະເທດເຮົາພໍໄດ້ຮູ້ໄດ້ເຫັນແດ່ນີ້ ຄືການບວງສວງບູຊາພະຍານາກ, ການບວງສວງໝູ່ພົມ, ມີການຖວາຍ ມີໄກ່, ໄກ່ຕົ້ມ, ໝູຕົ້ມ, ຫົວໝູ, ຫຍັງສາລະພັດ ຕະຫຼອດທັງຜົນລະໝາກລາກໄມ້, ຈຸດທູບຈຸດທຽນ, ແຕ່ການລະຫຼິ້ນ ແລະ ສະແດງຫົວໂຂນອີ່ຫຍັງຕ່າງໆ ສາລະພັດ ເພື່ອຊິໃຫ້ພວກພະເຈົ້າພະພົມ, ເພື່ອຊິໃຫ້ພວກພະຍານາກ, ເພື່ອຊິໃຫ້ສິ່ງສັກສິດດົນບັນດານໃຫ້ຕົວເອງ. ພວກທັງຫຼາຍເຫຼົ່ານີ້ຍັງຫ່າງໄກຈາກຄຳວ່າອິດສະຫຼະ, ຫ່າງໄກມາກໆ, ຫ່າງໄກຈົນມອງບໍ່ເຫັນທາງແຫ່ງຄວາມແສງສະຫວ່າງອີ່ຫຍັງເລີຍລະ ໃນການທີ່ທຳຕົວເອງພົ້ນອອກຈາກການວຽນວ່າຍຕາຍເກີດ, ພົ້ນອອກຈາກທຸກ. ພວກທັງຫຼາຍເຫຼົ່ານີ້ນະ ທີ່ພວກເຮົາເຫັນໃນບ້ານໃນເມືອງເຮົາພໍໄດ້ຮູ້ຢູ່ ມີການຮ້ອງລຳ ລະຫຼິ້ນດົນຕີຫຍັງຕ່າງໆ ມີການບວງສວງບູຊາຍັນຕ່າງໆ ໂດຍການຂ້າງົວຂ້າຄວາຍກໍມີ ຂ້າໝູ ໝູດຳ ໝູແດງ ໄກ່ດຳ ສາລະພັດແຕ່ຊິສັນຫາມາເຮັດ ແລະ ຖວາຍຫົວໝູຂອງຕ່າງໆ ໜຶ້ງໄກ່ເຕັມລຽງລາຍ ລ້ວນແລ້ວແຕ່ການທີ່ຈະເອົາຊີວິດຜູ້ອື່ນໄປບູຊາຍັນ ເພື່ອທີ່ໃຫ້ຕົວເອງພົບຄວາມສຸກສົມປາດຖະໜາ ໄມ່ມີ ເປັນໄປບໍ່ໄດ້. ແລະ ເຂົາບໍ່ຮູ້ຄວາມຈິງຕົວນີ້ດອກ. ເຮົາຢ່າຂາດອອກຈາກເທວະນິຍົມ, ເຮົາເລີກຂາດອອກຈາກພະເຈົ້າ, ເຮົາເລີກຂາດອອກຈາກສິ່ງສັກສິດບໍ່ໄດ້ບໍ? ແລະ ຖ້າເຮົາເລີກຂາດອອກ, ບໍ່ມີຄວາມເຊື່ອວ່າສິ່ງທັງຫຼາຍເຫຼົ່ານັ້ນຈະດົນບັນດານໃຫ້ໄດ້, ນັ້ນແຫຼະ ຫົນທາງແຫ່ງຄວາມເປັນອິດສະຫຼະຊິເກີດຂຶ້ນກັບເຮົາເອງ. ຖ້າເຮົາເລີກຂາດ, ຢ່າຂາດ, ໝົດຄວາມເຊື່ອ, ໝົດຄວາມເຄົາລົບນັບຖື, ໝົດການບວງສວງບູຊາເທບພະເຈົ້າ, ອິນພົມ ແລະ ພະເຈົ້າຕ່າງໆສາລະພັດ, ເຮົາຊິເລີ່ມເປັນອິດສະຫຼະແລ້ວ. ເມື່ອເຮົາຮູ້ຄວາມເປັນຈິງວ່າທຸກສິ່ງທຸກຢ່າງໄດ້ມາເພາະການກະທຳຂອງເຮົາເອງ, ເປັນອິດສະຫຼະທັນທີເລີຍຈາກສິ່ງສັກສິດທັງຫຼາຍເຫຼົ່ານັ້ນ. ທັງຫຼາຍເຫຼົ່ານັ້ນມັນບໍ່ໄດ້ສັກສິດ, ມັນບໍ່ໄດ້ສາມາດສ້າງຄວາມຈິງໃຫ້ເຮົາໄດ້, ສ້າງຄວາມສຳເລັດໃຫ້ເຮົາໄດ້. ສັກສິດມັນແປວ່າສຳເລັດ, ແຕ່ຄົນເຮົາແປບໍ່ຖືກຊື່ໆ ເລີຍເອີ້ນວ່າພະເຈົ້ານັ້ນສັກສິດ. ພະພຸດທະເຈົ້າກໍບໍ່ແມ່ນສິ່ງສັກສິດ, ບໍ່ແມ່ນສິ່ງທີ່ດົນບັນດານຄວາມສຳເລັດໃຫ້ເຮົາໄດ້. ເພິ່ນສ້າງບາລະມີຂອງເພິ່ນເອງ, ເພິ່ນເປັນຜູ້ສຳເລັດດ້ວຍໂຕພະອົງເອງ. ຄົນກໍເລີຍເອີ້ນວ່າເປັນສິ່ງສັກສິດ ທີ່ຈະດົນບັນດານຄວາມສຳເລັດໃຫ້ເຮົາໄດ້, ບໍ່ແມ່ນແບບນັ້ນ. ຄຳສອນເພິ່ນອອກມາຄຳແລກ ມີແຕ່ອັດຕະຫິ ອັດຕະໂນ ນາໂຖ ທັງນັ້ນ. ໃຫ້ທຸກຄົນເປັນທີ່ເພິ່ງຂອງຕົນເອງຕາມຄວາມເປັນຈິງ. ເພິ່ງຕົນເອງຕາມຄວາມເປັນຈິງ, ບໍ່ແມ່ນເພິ່ງຕາມຄວາມເຊື່ອ, ຕາມຈິງ. ນັ້ນແຫຼະ ສິ່ງທີ່ພະອົງຕັດສະຮູ້ຄືປະຕິດຈະສະມຸບບາດ, ເຫດ ແລະ ປັດໄຈທັງຫຼາຍທີ່ສັດວຽນວ່າຍຕາຍເກີດ ເພາະຄວາມໄມ່ຮູ້ສັດທັງຫຼາຍນີ້ ຈຶ່ງຄິດໄປຕ່າງໆນານາສາລະພັດ ເພື່ອໃຫ້ໄດ້ມາຊຶ່ງຄວາມສຸກແຫ່ງຕົນ. ນີ້ເພາະຄວາມບໍ່ຮູ້ນີ້ເອງ. ຖ້າມັນຮູ້ແຈ້ງແລ້ວ, ຖ້າເຮົາດຳເນີນຕາມສິ່ງທີ່ພະອົງສອນ, ພວກເຮົາກໍພົ້ນອອກຈາກທຸກດ້ວຍຕົວເຮົາເອງ. ເພິ່ນກໍບໍ່ໄດ້ດຶງພວກເຮົາ, ເພິ່ນພຽງແຕ່ບອກທາງພວກເຮົາ ແລ້ວກໍໃຫ້ພວກເຮົາເດີນທາງເອງ, ກະທຳເອົາເອງ, ຈຶ່ງສາມາດເຂົ້າສູ່ຄວາມເປັນອິດສະຫຼະຈາກສິ່ງທັງປວງໄດ້. ຈັ່ງວ່າໃຫ້ພວກທຸກຄົນນັ້ນນະ ພິຈາລະນາປະສົບການຈິງໃນຊີວິດຈິງຂອງເຈົ້າຂອງມາເລື້ອຍໆເດີ. ຕັ້ງແຕ່ເຮົາທຳບຸນທຳທານ, ເຂົ້າໃຈແຕ່ວ່າທຳບຸນທຳທານ, ແຕ່ວ່າບໍ່ເປັນບຸນ. ທານສິ່ງໃດກໍຊ່າງ, ນີ້ໃສ່ຊອງ 100 ໜຶ່ງ 20 ບາດ ຫຼືອີ່ຫຍັງກໍແລ້ວແຕ່ ໃສ່ບາດ ຫຼືແຄ່ວ່າໄປໄຫວ້ພະຕ່າງໆນີ້ ມີແຕ່ຂໍກັບຂໍ, ມີແຕ່ແລກກັບແລກ. ໃຫ້ພິຈາລະນາຕາມຄວາມຈິງໃນຊີວິດຈິງຂອງເຈົ້າຂອງໂລດ. ມີແຕ່ຂໍນັ້ນຂໍນີ້, ເອົານັ້ນເອົານີ້, ເປັນນັ້ນເປັນນີ້, ຂໍອາຍຸຍືນ, ຂໍບໍ່ປ່ວຍບໍ່ແກ່ບໍ່ເຈັບບໍ່ຕາຍ, ຂໍຖືກຫວຍລວຍເບີ, ຂໍຖືກລອດຕະລີ, ຂໍລ່ຳລວຍ, ຂໍໃຫ້ລູກເຕົ້າເຫຼົ່າຫຼານສອບໄດ້ເປັນເຈົ້າເປັນນາຍເປັນຄູ ເປັນນັ້ນເປັນນີ້ສາລະພັດ, ຂໍຊັບສົມບັດມາກມາຍ, ຂໍສະຫວັນ, ຂໍອີ່ຫຍັງໄປທົ່ວທີບທົ່ວແດນນັ້ນແຫຼະ. ແລ້ວມັນໄດ້ມາຈັກອັນຫຼືຍັງ? ນີ້ແຫຼະ ເອົາເຂົ້າມານ້ອມໃສ່ກັບຊີວິດຈິງຂອງເຈົ້າຂອງເອງ. ຖ້າມັນໄດ້ມາຈິງໆນັ້ນນະ ມັນບໍ່ມີໝ່ອງກອງໄວ້ໃນໂລກນີ້. ໂລກນີ້ບໍ່ອາດສາມາດທີ່ຊິກອງສິ່ງທີ່ພວກເຮົາປາດຖະໜາ, ສິ່ງທີ່ພວກເຮົາຂໍໄວ້ໄດ້ເລີຍ, ບໍ່ມີໝ່ອງກອງ. ເພາະຄົນຜູ້ດຽວນີ້ກໍເຕັມໂລກແລ້ວ, ແລະອີກຄົນເທົ່າໃດ 7,000 8,000 ລ້ານຄົນ ຈັກຊິໄປກອງໄວ້ໝ່ອງໃດ? ນີ້ຄືຄວາມບໍ່ຈິງ, ມັນບໍ່ມີ, ມັນບໍ່ໄດ້, ມັນບໍ່ເປັນ. ນັ້ນແຫຼະ ຈຶ່ງວ່າໃຫ້ທຸກຄົນຖອນຄວາມເຫັນຕົງນີ້ອອກ. ທຸກສິ່ງທຸກຢ່າງໄດ້ມາໂດຍການກະທຳຂອງເຮົາເອງ. ເຮົາເຮັດນາ ເຮົາກໍໄດ້ເຂົ້າຂອງເຮົາເອງ, ເຮົາປູກຜັກ ເຮົາກໍໄດ້ຜັກຂອງເຮົາເອງ. ບໍ່ໄດ້ກ່ຽວກັບພະເຈົ້າ ພະອິນ ພະພົມ, ບໍ່ໄດ້ກ່ຽວກັບເທວານິຍົມ ແລະ ພະຍານົງ ພະຍານາກ ພະຍາຄຸດ ຕະຫຼອດທັງເຕົ່າ ຫອຍ ປູ ປາຕ່າງໆ ທີ່ນຳເຂົ້າມາເຄົາລົບນັບຖື ເພື່ອປ້ອງກັນໃຫ້ຕົວເອງບໍ່ບາດເຈັບ, ໃຫ້ຕົວເອງບໍ່ປ່ວຍບໍ່ໄຂ້. ບາງຄົນເຫັນບໍ່? ກັບແກ້ກໍເອົາມາຖື, ຂີ້ກ້ຽມກໍເອົາມາຖື, ນົກກາສາລິກາກໍເອົາມາຖື, ນົກຢ່ຽວກໍເອົາມາຖື, ເສືອກໍເອົາມາຖື, ງູກໍເອົາມາຖື ຄືນາກນັ້ນແຫຼະ, ນົກກໍຄຸດນັ້ນແຫຼະ. ຈັກບໍ່ລະ? ຂີ້ກ້ຽນສອງຫາງສາມຫາງ ກໍເພື່ອໃຫ້ຄົນນິຍົມ ສາລະພັດ ເຫັນບໍ່? ນັ້ນແຫຼະ ຄິດເບິ່ງດີໆ ສິ່ງທັງຫຼາຍເຫຼົ່ານັ້ນ ພວກເຮົາຕົກຢູ່ໃຕ້ອຳນາດ ພວກເຮົາເປັນທາດ ເປັນທາດກັບສິ່ງເຫຼົ່ານີ້ມາມາກແລ້ວ. ຜູ້ຢູ່ເບື້ອງຫຼັງທາດຄືຄວາມຢາກຂອງເຮົາເອງ ເຂົ້າໃຈບໍ່ລະ? ສິ່ງທັງຫຼາຍເຫຼົ່ານັ້ນເລີຍມີອິດທິພົນກັບພວກເຮົາ ພວກເຮົາເລີຍໜີບໍ່ພົ້ນຄວາມທຸກ ເພາະລໍ ເພາະຫວັງ ເພື່ອໃຫ້ສິ່ງສັກສິດ ພະອິນ ພະພົມ ແລະ ພະເຈົ້າດົນບັນດານນັ້ນນີ້. ຖ້າພະເຈົ້າມັນດົນບັນດານໄດ້ຈິງ ໂລກນີ້ບໍ່ມີຄົນທຸກ ມີແຕ່ຄົນລວຍສະເໝີກັນ ບໍ່ມີຄົນປ່ວຍພ້ອມ ແລ້ວກໍບໍ່ມີຄົນຕາຍ ບໍ່ມີອຸບັດຕິເຫດອັນຕະລາຍ ບໍ່ມີນ້ຳຖ້ວມ ບໍ່ມີຟ້າຜ່າ ບໍ່ມີໄຟໄໝ້ ບໍ່ມີໃດໆທັງສິ້ນ ລຽບຮ້ອຍ ເປັນສຸກເບິດ ຖ້າມັນດົນບັນດານໄດ້. ແຕ່ນີ້ມັນດົນບັນດານບໍ່ໄດ້ ເພາະທຸກຄົນກໍທຳພິທີຖວາຍຂອງ ຂໍຮ້ອງ ອ້ອນວອນ ບວງສວງ ທຸກຢ່າງທີ່ທຳມາແລ້ວ. ແຕ່ວ່າໂລກນີ້ກໍເປັນໂດຍທຳມະຊາດ ຕາມກິເລດ ຕາມຕັນຫາ ຕາມອຸປາທານ ຄວາມໂລບຂອງຄົນ. ນັ້ນແຫຼ້ວ ໃຜກໍບໍ່ຢາກໃຫ້ມີສົງຄາມ ຄືບໍ່ໃຫ້ພະເຈົ້າດົນບັນດານບໍ່ໃຫ້ມີຊັ້ນ ມັນຄືມີ ເພາະວ່າມັນມີນຳໃຈຄົນນັ້ນແຫຼະ ຄວາມໂລບຂອງຄົນພາເປັນ ນັ້ນແຫຼະ. ໃຜກໍບໍ່ຢາກໃຫ້ນ້ຳຖ້ວມ ແຕ່ມັນຄືຖ້ວມ ກໍຄືຂໍຮ້ອງເທວະດາອິນພົມຢູ່ ຢ່າຖ້ວມ ພາຍຸ ຟ້າຈະຜ່າ ແຜ່ນດິນຈະຖະຫຼົ່ມ ຢ່າເປັນໂລກໄພໄຂ້ເຈັບເດີ ຢ່າອົດຢາກແຫ້ງແລ້ງເດີ ຢ່າພິການເດີ ແຕ່ກໍພິການ ເພາະທຸກຢ່າງເປັນໄປຕາມການກະທຳຂອງຕົນ. ນີ້ເຂົາບໍ່ເຂົ້າເຖິງຄວາມຈິງຕົງນີ້ ເລີຍພາກັນວຽນວ່າຍຕາຍເກີດ ເພາະຕັນຫາຂອງຕົນເອງ ແລ້ວກໍບໍ່ເຂົ້າເຖິງຄວາມຈິງຫຼາຍໆຢ່າງ ເພາະບໍ່ສຶກສາ ບໍ່ຮູ້ຈັກທຸກ ບໍ່ຮູ້ຈັກເຫດແຫ່ງທຸກ ບໍ່ຈັກທຸກທີ່ດັບໄປ ບໍ່ຈັກຫົນທາງແຫ່ງການດັບທຸກອັນເກີດຈາກການວຽນວ່າຍຕາຍເກີດຂອງເຈົ້າຂອງເອງ ທຸກອັນເກີດຈາກຕັນຫາ ແລະ ອຸປາທານນັ້ນເອງ. ນັ້ນແຫຼະ ມີສາສະໜາດຽວທີ່ສອນໃຫ້ທຸກຄົນ ເມື່ອມີການເກີດກໍຕ້ອງມີການບໍ່ເກີດ ຄືພຸດທະສາສະໜາເທົ່ານັ້ນນະ. ເອົາລະ ພໍ.